Marked a ဢူဝ်း ယႃႇမႃးမႅင်း။ ၵေႃႈၵႆႉ ၵေႃႈၵႆႉ ဝူၺ်း။ ဢူဝ်းႁူဝ်း ဢၢႆႈႁိူၺ်း မႅင်းမႃးတူဝ်လဵဝ်လႄႈဢႃႈ။ ယႃႇမၼ်းၼႃႇ ဢၢႆႈႁိူၺ်းၼႆႉ ဢရွႆႇ ၶွင် မႃးလႄႈ ၵူၺ်း။ Watch out! Watch out! Thank you. Thank you. မႆႈၼေႃႈ။ တၢႆ။ Thank you. I need a stock. I got supplies. I got supplies. Thank you. ၵွပ်ႈမီးတွပ်ႇၵေႃႈ Mark.